ܓܢܐ ܒܗܕܝܐ ܐܝܬܠܢ ܣܗܡܐ ܬܪܝܢܐ ܝܠܗ ܐܣܘܪܐ ܐܝܘܢܝܐ. ܐܣܘܪܐ ܐܝܘܢܝܐ ܝܠܗ ܚܕ ܡܢ ܐܣܪ̈ܐ ܟܝܡܝܝ̈ܐ، ܚܕ ܐܕܫܐ ܡܢܝܗܝ. ܒܬ ܫܩܠܚ ܓܘ ܕܐܗܐ ܣܗܡܐ ܫܡܗ ܕܐܟܝ ܬܪܨ ܐܣܘܪܐ ܐܝܘܢܝܐ، ܕܐܟܝ ܬܪܨ ܐܝܘܢ̈ܐ ܣܝܘܡ̈ܐ ܘܐܝܘܢ̈ܐ ܓܠܘܙ̈ܐ، ܘܕܐܟܝ ܒܬ ܦܫܩܚ ܒܘܬ ܡܪܟܒܐ ܐܝܘܢܝܐ ܬܩܘܠܐ. ܐܣܪܬܐ ܐܝܘܢܝܬܐ ܒܬ ܫܩܠܚ ܘܐܝܘܢ ܕܐܟܝ ܦܐܫ، ܘܐܝܬܠܢ ܫܒܟܐ ܒܠܘܪܝܬܐ. ܗܠܒܬ ܩܕܡ ܕܐܬܚ ܐܣܪܐ ܐܝܘܢܝܐ، ܒܬ ܐܡܪܚ ܡܢ ܡܪܟܒܐ ܐܝܘܢܝܐ. ܚܕ ܡܢ ܛܘܦܣܐ ܡܢ ܡܪܟܒܐ ܐܝܘܢܝܐ ܝܠܘܦ̈ܐ ܝܠܗ ܡܠܚܐ. ܡܠܚܐ ܝܠܗ ܡܪܟܒܐ ܐܝܘܢܝܐ. ܝܠܗ ܡܪܟܒܐ ܐܝܘܢܝܐ. ܐܢ ܐܣܪܬܐ ܝܠܗ ܡܬܘܪܨܐ ܓܘ ܡܠܚܐ، ܐܡܪܚ ܠܗ ܐܣܪܬܐ ܐܝܘܢܝܬܐ. ܡܠܚܐ، ܡܢ ܡܦܠܚܝܬ̈ܐ ܕܡܠܚܐ، ܡܠܚܐ ܦܐܫ ܡܘܦܠܚܐ ܐܝܬܠܢ ܓܘ ܡܠܚܐ ܕܡܐܟܘܠܬܐ، ܐܝܬܠܢ ܐܝܟ ܡܠܚܐ ܕܐܝܬܠܢ ܓܘ ܝܡܬܐ. ܗܠܒܬ ܡܠܚܐ ܕܐܝܬܠܢ ܓܘ ܝܡܬܐ ܝܠܗ ܚܠܝܦܬܐ ܡܢ ܡܠܚܐ ܕܡܐ ܕܡܦܠܚܚ ܝܘܡܐܝܬ. ܐܝܬܠܢ ܡܠܚܐ ܥܕܢܐ ܕܡܦܠܬܘܚ، ܐܝܡܢ ܕܒܪܝ ܚܕ، ܡܐܟ ܕܐܡܪܚ ܒܥܪܒܝ، ܚܕ جرح، ܡܬܚ ܡܠܚܐ ܐܠܝܗܝ. ܐܝܬܠܢ ܡܠܚܐ ܕܕܡܥܐ ܕܥܝܢܐ. ܐܢܐ ܟܠܗ ܡܢ ܐܕܫ̈ܐ ܕܡܠܚܐ. ܐܢܐ ܝܠܗ ܐܣܝܪ̈ܐ ܒܐܣܘܪܐ ܟܝܡܝܝܐ ܒܐܕܫܐ ܕܐܣܪܬܐ ܐܝܘܢܝܬܐ. ܐܣܪܬܐ ܐܝܘܢܝܬܐ ܬܪܨܐ ܒܥܕܢܐ ܕܡܫܢܐ، ܐܝܟ ܢܩܝܬܐ ܝܠܘܦ̈ܐ، ܐܣܪܬܐ ܬܪܨܐ ܒܥܕܢܐ ܕܡܫܢܐ ܐܠܟܬܪܘܢ̈ܐ ܡܢ ܢܬܪܐ ܠܢܬܪܐ ܐܚܪܢܐ. ܡܬܚܐ ܕܬܪܨܬܐ ܕܐܣܘܪܐ ܐܝܘܢܝܐ ܡܫܢܐ ܚܕ ܐܠܟܬܪܘܢܐ ܕܫܘܝܘܬܐ ܐܘ ܝܬܝܪ ܡܢ ܢܬܪܐ ܠܐܚܪܢܐ. ܐܝܟ ܟܠܝܗܝ ܐܣܘܪ̈ܐ ܟܝܡܝܝ̈ܐ. ܐܣܪܬܐ ܐܝܘܢܝܬܐ ܒܬ ܐܬܚ ܠܐܟܐ، ܝܠܗ ܐܣܪܐ ܬܪܨ ܡܘܢܗܪܐ ܐܟܐ ܐܢ ܒܥܝܬܘܢ، ܝܢ ܓܘ ܐܟܐ ܕܝܠܗ ܦܫܝܩܐ، ܘܡܫܢܝܬܐ، ܒܥܕܢܐ ܕܡܫܢܝܬܐ ܐܠܟܬܪܘܢ̈ܐ ܡܢ ܢܬܪܐ ܠܐܚܪܬܐ، ܦܠܛ ܡܢ ܗܘ ܐܝܘܢܐ ܣܝܘܡܐ ܘܐܝܘܢ ܓܠܘܙܐ. ܒܬ ܐܬܚ ܕܝܐ ܒܬ ܡܢܗܪܚ ܐܝܘܢ ܡܘܕܝ ܝܠܗ. ܝܠܘܦ̈ܐ ܠܐܟܐ ܐܝܡܢ ܕܐܡܪܚ ܐܝܘܢ، ܐܝܘܢ ܝܠܗ ܓܘܫܡܐ ܕܢܬܪܐ ܡܘܫܚܢܐ ܐܝܡܐ ܫܚܘܢܬܐ ܣܝܘܡܬܐ ܐܘ ܓܠܘܙܬܐ. ܢܬܪܐ ܒܬ ܗܘܝܐ ܬܩܝܠܬܐ. ܣܒܒ ܡܢܝܢܐ ܕܐܠܟܬܪܘܢ̈ܐ ܓܘܗ ܫܘܝ ܡܢܝܢܐ ܕܦܪܘܛܘܢ̈ܐ. ܘܗܕܟܐ ܦܐܫ ܬܩܘܠܐ ܫܚܝܢܘܬܐ ܕܐܠܟܬܪܘܢ̈ܐ ܫܚܘܢܬܐ ܕܦܪܘܛܘܢ̈ܐ ܡܫܚܠܦܐ ܫܘܢܝܐ ܕܐܠܟܬܪܘܢ̈ܐ ܒܝܢ ܢܬܪܐ ܕܡܢܝܢܐ ܐܠܟܬܪܘܢ̈ܐ ܓܘ ܟܠ ܢܬܪܐ، ܐܠܐ ܡܢܝܢܐ ܕܦܪܘܛܘܢ̈ܐ ܓܘܗ ܦܐܫ ܣܬܝܬܐ. ܟܐܢ ܠܐ ܦܐܫ ܬܩܘܠܐ ܫܚܘܢܝܬܐ ܓܠܘܙܬܐ ܘܫܚܘܢܝܬܐ ܣܝܘܡܬܐ. ܐܗܐ ܢܬܪܐ ܒܬ ܐܡܪܚ ܠܗ ܐܝܘܢܐ. ܝܠ ܝܠܗ ܓܘܫܡܢܝܬܐ، ܝܢ ܓܘܫܡܢܝܬܐ ܡܫܘܚܢܐ ܬܪܝܨܐ ܒܥܕܢܐ ܕܩܢܐ ܢܬܪܐ ܐܠܟܬܪܘܢ ܐܘ ܛܠܩ ܠܗ. ܬܝܬܘܢ ܝܠܘܦ̈ܐ، ܐܟܐ ܐܝܬܠܢ ܫܘܐܠܐ ܕܫܪܪ ܡܐ ܝܠܗ ܒܐܡܪܐ: ܥܠܠ ܗܘܝܬܐ ܕܢܬܪܐ ܬܩܘܠܐ، ܝܢ ܢܬܪܐ ܠܡܐ ܝܠܗ ܬܩܝܠܬܐ. ܣܒܒ ܢܬܪܐ ܝܠܗ ܬܩܘܠܬܐ، ܣܒܒ ܡܢܝܢܐ ܕܦܪܘܛܘܢܐ ܝܠܗ ܫܘܝ ܐܡܝܢܐܝܬ ܡܢܝܢܐ ܕܐܠܟܬܪܘܢ̈ܐ. ܠܡܘ ܢܬܪܐ ܕܝܢ ܗܘܝܐ ܬܩܝܠܬܐ ܝܢ ܬܩܘܠܬܐ؟ ܣܒܒ ܡܢܝܢܐ ܕܦܪܘܛܘܢ̈ܐ، ܦܘܢܝܐ ܕܐܗܐ ܫܘܐܠܐ. ܣܒܒ ܡܢܝܢܐ ܕܦܪܘܛܘܢܐ ܫܘܝ ܡܢܝܢܐ ܕܐܠܟܬܪܘܢ̈ܐ ܐܡܝܢܐܝܬ، ܝܥܢܝ دائما. ܐܝܬܠܢ ܠܐܟܐ، ܐܝܬܠܢ ܐܝܟ ܕܝܬܘܢ ܚܙܝܐ ܐܟܐ ܝܠܗ ܚܨܦܐ ܕܙܠܦܬܐ. ܚܒܫܐ ܟܪܒܘܢܬ ܕܟܠܣܝܘܡ ܓܘ ܚܨܦܐ ܕܙܠܦܬܐ ܕܩܝܩܬܐ ܥܠ ܐܣܘܪ̈ܐ ܐܝܘܢܝ̈ܐ. ܡܐܟ ܕܐܡܪܢ، ܐܘ ܡܠܚܐ ܝܠܗ ܐܣܝܪܐ ܒܐܣܘܪ̈ܐ ܐܝܘܢܝ̈ܐ. ܒܬ ܐܬܚ ܦܬܚ ܪܝ. ܝܠܘܦ̈ܐ ܐܝܬܠܢ ܐܗܐ ܐܣܟܝܡܐ ܡܒܝܘܢ ܠܝ ܠܗ ܝܠܗ ܢܬܪܐ ܕܨܘܕܝܘܡ ܘܢܬܪܐ ܕܐܠܘܡܝܢܝܘܡ. ܕܐܟܝ ܒܬ ܛܠܩܝ ܐܠܟܬܪܘܢ؟ ܣܝܘܡܬܐ ܛܠܩܬܐ ܒܬ ܛܥܢ ܫܚܘܢܬܐ ܣܝܘܡܬܐ. ܓܠܘܙܬܐ ܒܬ ܛܥܢ ܫܚܘܢܬܐ ܓܠܘܙܬܐ. ܩܢܝܬܐ ܓܠܘܙܬܐ، ܛܠܩܬܐ ܣܝܘܡܬܐ. ܐܝܬܠܢ ܠܐܟܐ ܢܬܪܐ ܕܨܘܕܝܘܡ. ܠܐܟܐ ܝܠܗ ܐܢܢܩܝܐ ܝܠܘܦ̈ܐ، ܒܗܝܒܝ ܡܫܡܥܝܬܘܢ ܠܐܗܐ ܡܠܘܐܐ ܕܝܢ. ܐܝܬܠܢ ܐܝܟ ܕܐܡܪܢ ܓܘ ܦܬܐ ܐܚܪܬܐ ܕܥܒܝܪܐ، ܢܬܪܐ ܝܠܗ ܬܩܝܠܬܐ ܩܕܡ ܕܦܝܫܐ ܐܝܘܢ. ܢܬܪܐ ܝܠܗ ܬܩܝܠܬܐ. ܝܥܢܝ ܡܘܕܝ ܝܠܗ ܡܥܢܝܐ ܕܝܗ؟ ܝܥܢܝ ܡܢܝܢܐ ܕܦܪܘܛܘܢ̈ܐ ܝܠܗ ܫܘܝܐ ܡܢܝܢܐ ܕܐܠܟܬܪܘܢ̈ܐ. ܬܩܝܠܬܐ ܗܘܝܐ 0. ܡܕܡ ܐܟܐ ܐܝܬܠܢ 0 ܝܥܢܝ ܝܠܗ ܬܩܝܠܬܐ. ܢܬܪܐ ܝܠܗ ܬܩܝܠܬܐ. ܠܐ ܝܠܗ ܣܢܝܩܬܐ ܠܛܠܩܬܐ ܘܩܢܝܬܐ ܐܘ ܫܘܬܦܬܐ. ܐܝܬܠܢ ܠܐܟܐ ܢܬܪܐ ܕܨܘܕܝܘܡ. ܢܬܪܐ ܕصوديوم ܩܕܡ ܕܦܝܫܐ ion. ܢܬܪܐ ܕصوديوم ܗܠܒܬ ܠܐܟܐ ܠܐ ܝܠܗ ܝܗܒܠܢ ܡܢܝܢܐ ܕܐܠܟܬܪ̈ܘܢܐ. ܐܚܢܝ ܐܡܝܪܢ ܡܢܝܢܐ ܕܐܠܟܬܪ̈ܘܢܐ ܝܠܗ ܝܬܝ ܡܢܝܢܐ ܕܢܬܪܐ. ܠܐܟܐ ܒܬ ܝܕܥܚ ܠܗ ܠܦܘܬ ܪܘܫܡܐ ܕܝܠܗ ܪܫܝܡܐ ܠܐܟܐ، ܟܡܐ ܐܠܟܬܪ̈ܘܢܐ ܐܝܬ ܠܗ. ܢܬܪܐ، ܟܡܐ ܐܝܬ ܠܗ ܐܠܟܬܪ̈ܘܢܐ؟ ܝܠܗ 11. ܠܐܟܐ ܐܝܬܠܢ ܢܬܪܐ ܕصوديوم، ܐܡܝܪܢ ܢܬܪܐ ܕܬܘܩܠܬܐ ܝܠܗ ܬܩܝܠܬܐ، 0. ܝܠܗ ܬܩܝܠܬܐ، ܫܚܘܢܬܐ ܝܠܗ 0، ܝܥܢܝ ܝܠܗ ܬܩܝܠܬܐ، ܠܐ ܩܢܐ، ܠܐ ܛܠܩ، ܠܐ ܫܘܬܦ. ܕܐܟܝ ܬܪܨ ܐܝܘܢ ܕصوديوم؟ ܡܬܚܐ ܕܫܘܚܠܦܐ ܟܝܡܝܝܐ ܡܨܝܢܬܐ ܝܠܗ ܢܬܪܐ ܕصوديوم ܡܛܠܩܬܐ ܕܐܠܟܬܪܘܢܐ ܚܕܢܝܐ، ܚܕܐ ܐܠܟܬܪܘܢ، ܐܗܐ ܐܠܟܬܪܘܢ ܒܛܠܩ ܠܗ. ܒܬܪ ܗܕܟ ܒܬ ܦܐܫ ܒܘܬ ܬܪܝ ܫܘܝ̈ܐ. ܫܘܝܐ ܐܚܪܝܐ ܒܘܫ ܪܚܩܐ ܡܢ ܓܪܘܡܐ ܝܠܗ ܚܒܫ ܥܠ ܬܡܢܝܐ ܐܠܟܬܪ̈ܘܢܐ. ܦܐ ܒܘܬ ܗܕܟ ܠܐ ܝܠܗ ܣܢܝܩܐ ܠܚܕܐ ܐܠܟܬܪܘܢ، ܒܬ ܛܠܩ ܠܗ، ܒܬ ܛܥܢ ܫܚܘܢܬܐ ܣܝܘܡܬܐ. ܦܪܘܛܘܢ̈ܐ ܦܝܫܝ ܕܐܟܝ ܕܝܠܗ ܓܘ ܫܘܝܐ، ܝܠܗ 11. ܐܠܟܬܪܘܢܐ ܡܐ ܒܪܐ ܠܗ ܠܐܟܐ، ܒܬ ܝܕܥܝܬܘܢ ܠܗ ܒܘܬ ܪܘܫܡܐ، ܚܕܐ ܐܠܟܬܪܘܢ ܛܠܩ ܠܗ. ܦܐ ܐܝܡܢ ܕܐܬܚ ܠܐܟܐ ܥܒܕܚ ܥܡܠܝܬܐ ܡܢܝܗܝ ܘܬܢܝܬܐ، 11 ܝܠܗ ܒܘܫ ܪܒܬܐ ܡܢ 10، ܒܬ ܛܥܢ ܫܚܘܢܬܐ ܣܝܘܡܬܐ. ܫܚܘܢܬܐ ܕܐܝܘܢ، ܠܐܟܐ ܦܝܫܠܗ ܐܝܘܢ ܕܨܘܕܝܘܡ، Na ܣܝܘܡܐ ܚܕ. ܗܠܒܬ ܚܕ ܚܕ ܓܗܐ ܣܝܘܡܐ ܚܕ ܠܐ ܒܬ ܟܬܒ، ܣܝܘܡܐ ܝܥܢܝ ܣܝܘܡܐ ܚܕ. ܒܬ ܐܬܚ ܠܐܟܐ، ܕܐܟܝ ܬܪܨ ܐܝܘܢ ܕܐܠܘܡܝܢܝܘܡ؟ ܗܠܒܬ ܐܦ ܠܐܟܐ ܐܝܬܠܢ ܐܠܘܡܝܢܝܘܡ، ܠܐ ܝܠܗ ܝܗܒܐ ܡܢܝܢܐ ܕܐܠܟܬܪܘܢ̈ܐ، ܡܢܝܢܐ ܕܢܬܪ̈ܝܐ، ܒܬ ܝܕܥܚ ܡܢ ܦܘܬ ܪܘܫܡܐ ܝܠܗ 13. ܫܘܝܐ ܩܕܡܝܐ ܬܪܝ، ܠܐܟܐ ܐܝܬܠܢ ܬܡܢܝܐ، ܫܘܝܐ ܒܪܝܐ ܐܚܪܝܐ، ܫܘܝܐ ܕܐܠܟܬܪܘܢ ܕܫܘܝܘܬܐ، ܟܡܐ ܐܠܟܬܪܘܢ ܕܫܘܝܘܬܐ ܐܝܬܠܗ ܐܠܘܡܝܢܝܘܡ ܝܠܘܦ̈ܐ؟ ܝܠܗ ܬܠܬܐ. ܬܠܬܐ ܐܠܟܬܪܘܢ ܕܫܘܝܘܬܐ. ܬܠܬܐ ܐܠܟܬܪܘܢ ܕܫܘܝܘܬܐ ܐܠܘܡܝܢܝܘܡ، ܠܐܟܐ ܐܝܬܠܢ ܫܘܝܐ، ܫܘܝܐ ܝܠܗ. ܐܠܟܬܪܘܢ̈ܐ ܐܝܬܠܗ، ܡܘܕܝ ܐܡܪܢ ܓܠܘܙܐ ܬܠܬܐ؟ ܣܒܒ ܐܠܟܬܪܘܢ̈ܐ، ܠܐܟܐ ܐܝܬܠܢ ܢܬܪܐ ܐܡܪܢ ܝܠܗ ܫܘܝܐ، ܦܪܘܛܘܢ̈ܐ ܘܐܠܟܬܪܘܢ̈ܐ. ܗܠܒܬ ܦܪܘܛܘܢ̈ܐ ܝܕܥܝܬܘܢ ܠܗ ܫܚܘܢܬܐ ܕܝܗ ܝܠܗ ܣܝܘܡܬܐ، ܘܐܠܟܬܪܘܢ̈ܐ ܝܠܗ ܓܠܘܙܬܐ. ܐܝܡܢ ܕܗܘܝ ܡܫܚܠܦܐ ܥܒܕܚ ܒܘܨܪܐ، ܗܠܒܬ ܦܠܛ ܠܗ 0. ܠܐܟܐ ܛܠܩܐ ܬܠܬܐ ܐܠܟܬܪܘܢ̈ܐ. ܬܠܬܐ ܐܠܟܬܪܘܢ̈ܐ ܦܝܫܠܗ ܐܝܘܢ، ܒܬ ܛܥܢ ܬܠܬܐ ܣܝܘܡܐ. ܚܙܝܬܘܢ ܠܐܟܐ ܝܠܘܦ̈ܐ، ܣܝܘܡܐ ܬܠܬܐ، ܝܥܢܝ ܛܠܩܐ ܬܠܬܐ ܐܠܟܬܪܘܢ̈ܐ. ܦܝܫܠܗ ܐܦ ܗܘ ܬܪܝ ܫܘܝܐ، ܫܘܝܐ ܐܚܪܝܐ ܡܠܝܐ ܒܬܡܢܝܐ ܐܠܟܬܪܘܢ̈ܐ. ܠܐܟܐ ܟܡܐ ܗܘܐ ܐܠܟܬܪܘܢ ܕܫܘܝܘܬܐ؟ ܢܬܪܐ ܕܐܠܘܡܝܢܝܘܡ، ܩܕܡ ܛܠܩܬܐ، ܝܥܢܝ ܩܕܡ ܦܐܫ ܐܝܘܢ، ܬܠܬܐ ܐܠܟܬܪܘܢ ܕܫܘܝܘܬܐ. ܐܝܡܢ ܦܝܫܠܗ ܐܝܘܢ ܕܐܠܘܡܝܢܝܘܡ ܛܥܢܐ ܦܝܫܠܗ ܟܡܐ ܐܠܟܬܪܘܢ ܕܫܘܝܘܬܐ؟ ܬܡܢܝܐ. ܦܝܫܠܗ ܡܠܝܐ. ܬܠܬܐ ܝܠܗ ܫܚܘܢܬܐ. ܦܐ ܐܗܐ ܐܡܪܚ ܬܪܨܬܐ ܕܐܝܘܢ̈ܐ ܣܝܘܡ̈ܐ. ܬܪܨ ܐܝܘܢ̈ܐ، ܐܣܪ̈ܐ ܐܝܘܢ̈ܐ ܡܬܚܐ ܕܫܘܚܠܦܐ ܟܝܡܝܝܐ ܒܥܕܢ ܕܢܬܦܝ ܚܕܟܡܐ ܢܬܪ̈ܐ ܐܠܟܬܪܘܢ̈ܐ ܡܢ ܢܬܪ̈ܐ ܐܚܪ̈ܢܐ ܪܚܩܐ ܡܢ ܗܕܐ ܢܬܪܐ، ܢܬܪܐ ܕܡܛܠܩܬܐ ܕܐܠܟܬܪܘܢ̈ܐ، ܦܐܫ ܐܝܘܢ، ܝܥܢܝ ܒܨܪ ܡܢܝܢܐ ܕܐܠܟܬܪܘܢ̈ܐ. ܠܐܟܐ ܒܨܪ ܡܢܝܢܐ ܕܐܠܟܬܪܘܢ̈ܐ. ܚܙܝܬܘܢ، ܒܨܪ ܡܢܝܢܐ ܕܐܠܟܬܪܘܢ̈ܐ. ܠܐ ܗܘܐ 13، ܝܗܘܐ 13، ܟܡܐ ܦܝܫܠܗ؟ ܠܐܟܐ ܡܦܚܠܬܐ، ܐܟܐ ܝܗܘܐ 11 ܦܝܫܠܗ 10، ܐܟܐ ܝܗܘܐ 13 ܦܝܫܠܗ 10، ܝܥܢܝ ܡܢܝܢܐ ܕܐܠܟܬܪܘܢ̈ܐ ܒܨܪܐ. ܐܟܐ ܦܐܫ ܟܕ ܡܢܝܢܐ ܕܫܚܘܢܬܐ ܣܝܘܡܬܐ ܒܘܫ ܪܒܐ ܡܢ ܡܢܝܢܐ ܕܫܚܘܢܬܐ ܓܠܘܙܬܐ ܒܬ ܗܘܝܐ. ܚܙܝܬܘܢ ܠܐܟܐ ܦܪܘܛܘܢ̈ܐ ܒܬ ܗܘܝ ܒܘܫ ܪܒܐ ܡܢ ܓܠܘܙܐ، ܫܚܘܢܬܐ ܓܠܘܙܬܐ. ܗܠܒܬ ܠܐܟܐ ܕܐܬܚ ܢܬܪ̈ܐ، ܝܠܘܦ̈ܐ، ܐܟܐ ܐܝܬܠܢ ܢܬܪ̈ܐ ܦܠܙܝ̈ܐ ܘܛܠܩܬܐ ܕܐܠܟܬܪܘܢ̈ܐ. ܐܝܟ ܕܐܡܝܪܢ ܠܐܟܐ، ܐܝܡܢ ܛܠܩ، ܥܕܢܐ ܡܛܠܩܬܐ ܕܢܬܪܐ ܕܨܘܕܝܘܡ ܐܠܟܬܪܘܢ ܕܫܘܝܘܬܐ ܚܕܢܝܐ ܓܒܐ، ܗܪ ܗܕܟ ܒܘܬ، ܠܐ ܒܣ ܨܘܕܝܘܡ، ܐܝܬܠܢ ܐܦ ܐܠܘܡܝܢܝܘܡ. ܒܘܬ ܕܐܟܝ ܦܐܫ ܟܬܝܒܐ؟ ܦܐܫ ܐܝܘܢ ܨܘܕܝܘܡ، ܠܗܕܐ ܩܢܐ ܐܝܘܢ، ܩܢܐ ܐܝܘܢ ܨܘܕܝܘܡ ܫܚܘܢܬܐ ܣܝܘܡܬܐ ܚܕ. ܦܝܫܐ ܐܝܘܢ ܨܘܕܝܘܡ ܣܝܘܡܐ ܚܕ. ܟܬܒ ܪܡܙܐ ܟܝܡܝܝܐ ܠܗܕܐ ܐܝܘܢ ܐܝܟ ܕܐܬܐ، Na ܣܝܘܡܐ. ܣܝܘܡܐ ܝܢ ܣܝܘܡܐ ܚܕ، ܗܠܒܬ ܝܠܗ ܝܬܐ. ܚܙܝ، ܫܚܢܬܐ ܦܝܫܐ ܟܬܝܒܬܐ ܥܠ ܝܡܝܢܐ ܕܪܡܙܐ ܟܝܡܝܝܐ، ܠܐܟܐ ܟܬܒܚ ܥܠ ܝܡܝܢܐ. ܚܙܝܬܘܢ؟ ܐܝܬܠܢ، ܘܐܦ ܒܓܠܝܐ ܝܠܗ ܐܣܟܝܡܐ ܕܬܪܝ ܛܘܦܣܐ ܬܪܝܨܐ ܕܐܝܘܢܐ ܕܐܠܘܡܝܢܝܘܡ، ܐܦ ܗܝ ܒܬ ܗܘܝܐ ܟܬܝܒܬܐ Al ܣܝܘܡܐ ܬܠܬܐ، ܓܒܐ ܕܝܡܝܢܐ. ܐܝܬܠܢ ܬܘܩܦܐ ܕܐܠܨܝܐ ܠܛܠܩܬܐ ܕܐܠܟܬܪܘܢ̈ܐ. ܐܠܨܝܐ ܝܥܢܝ ܡܐܟ ܕܐܡܪܚ لازمة، ܐܢܢܩܝܬܐ. ܣܢܩܐ ܬܘܩܦܐ ܠܢܬܦܬܐ ܕܐܠܟܬܪܘܢ̈ܐ ܪܚܩܐ ܡܢ ܢܬܪܐ. ܘܣܢܩܐ ܒܠܚܐ ܕܟܡܝܘܬܐ ܒܨܘܪܬܐ ܡܢ ܬܘܩܦܐ ܠܛܠܩܬܐ ܕܐܠܟܬܪܘܢ̈ܐ ܡܢ ܢܬܪ̈ܐ ܦܠܙܝ̈ܐ. ܘܬܘܩܦܐ ܠܚܝܡܐ ܠܛܠܩܬܐ ܕܐܠܟܬܪܘܢ̈ܐ ܡܢ ܢܬܪܐ ܕܣܛܘܟܣܐ ܟܢܘܫܬܐ ܕܚܕ ܘܬܪܝ ܝܠܗ ܙܥܘܪܐ. ܐܚܢܝ ܐܡܪܢ ܟܢܘܫܬܐ ܕܚܕ ܘܬܪܝ ܝܠܗ، مثلا ܟܢܘܫܬܐ ܕܚܕ ܐܝܬ ܚܕܐ ܐܠܟܬܪܘܢ ܕܫܒܝܘܬܐ، ܕܬܪܝ ܐܝܬ ܠܗ ܬܪܝ ܐܠܟܬܪܘܢ̈ܐ. ܟܕ ܐܢܝ ܣܛܘܟܣ̈ܐ ܥܒܕܝ ܦܘܥܠܐ. ܠܐܟܐ ܐܝܬܠܢ، ܐܢܢܩܝܬܐ ܝܠܗ ܝܠܘܦ̈ܐ، ܠܐܟܐ ܐܝܬܠܢ ܡܢܕܝ ܒܬ ܡܢܗܪܐ ܠܐܟܐ ܝܠܗ ܐܢܢܩܝܐ، ܦܫܝܛܘܬܐ ܕܬܩܝܦܬܐ ܘܬܘܩܦܐ ܠܚܝܡܬܐ ܠܛܠܩܬܐ ܕܐܠܟܬܪܘܢ̈ܐ ܡܢ ܦܠܙܐ ܦܠܛ ܡܢ ܗܘܝܬܐ ܕܐܝܘܢ̈ܐ ܓܠܘܙ̈ܐ. ܐܝܟ ܕܐܡܪܢ ܡܘܒܝܢ ܗܘܐ ܠܢ ܓܘ ܣܘܪܓܕܐ ܕܝܢ، ܣܘܪܓܕܐ ܕܥܘܪܬܢܝܐ ܥܠ ܟܢܘܫܝܬ̈ܐ ܕܝܢ، ܠܐܟܐ ܡܢܕܝ ܐܢܢܩܝܐ ܝܠܗ ܡܘܕܟܪܐ ܓܘ ܕܐܗܐ ܦܣܘܥܬܐ. ܝܠܘܦ̈ܐ، ܠܐܟܐ ܐܝܬܠܢ ܗܦܟܐ ܕܫܚܘܢܬܐ ܣܝܘܡܬܐ، ܐܝܬܠܢ ܓܠܘܙܬܐ، ܬܪܨܐ ܕܐܝܘܢ̈ܐ ܓܠܘܙ̈ܐ. ܬܪܨܐ ܕܐܝܘܢ̈ܐ ܓܠܘܙ̈ܐ، ܠܐܟܐ ܐܝܬܠܢ ܩܢܝ ܚܕܟܡܐ ܢܬܪ̈ܐ ܐܠܟܬܪܘܢ̈ܐ ܡܢ ܢܬܪ̈ܐ ܐܚܪ̈ܢܐ ܡܬܚܐ ܕܫܘܚܠܦܐ ܟܝܡܝܝܐ، ܦܝܫܝ ܐܝܘܢ̈ܐ ܬܪܨܝ ܡܢܝܢܐ ܕܐܠܟܬܪܘܢ̈ܐ ܒܘܫ ܓܘܪܐ ܡܢ ܡܢܝܢܐ ܕܦܪܘܬܘܢ̈ܐ. ܠܐܟܐ ܝܠܗ ܗܦܟܐ ܕܐܝܘܢ̈ܐ ܣܝܘܡ̈ܐ. ܐܝܘܢ̈ܐ ܣܝܘܡ̈ܐ ܐܡܪܢ ܡܢܝܢܐ ܕܦܪܘܬܘܢ، ܐܝܡܢ ܕܦܐܫ ܐܝܘܢ، ܡܢܝܢܐ ܕܦܪܘܬܘܢ̈ܐ ܦܐܫ ܒܘܫ ܪܒܐ ܡܢ ܡܢܝܢܐ ܕܐܠܟܬܪܘܢ̈ܐ. ܝܥܢܝ ܫܩܠ ܫܚܘܢܬܐ ܕܦܪܘܬܘܢ̈ܐ ܝܠܗ ܣܝܘܡܬܐ، ܦܐܫ ܒܘܫ ܣܝܘܡ، ܝܥܢܝ ܛܠܩ ܠܗ. ܠܐܟܐ ܠܐ، ܦܐܫ ܗܦܟܐ. ܡܢܝܢܐ ܕܐܠܟܬܪܘܢ̈ܐ ܦܐܫ ܒܘܫ ܓܘܪܐ ܡܢ ܡܢܝܢܐ ܕܦܪܘܬܘܢ̈ܐ. ܒܘܬ ܐܗܐ ܦܐܫ ܠܗܕܝ ܐܝܘܢ ܫܚܘܢܬܐ ܓܠܘܙܬܐ. ܐܝܬܠܢ ܩܢܝܬܐ ܕܢܬܪ̈ܐ ܠܐ ܦܠܙ̈ܐ ܠܐܠܟܬܪܘܢ̈ܐ. ܐܟܐ ܐܝܬܠܢ ܓܘ ܣܘܪܓܕܐ ܕܥܘܪܬܢܝܐ، ܗܠܒܬ ܫܛܚܐ ܕܣܘܪܓܕܐ، ܐܝܟ ܕܝܠܗ ܡܒܝܘܢܐ ܪܡܙܐ، ܠܐ ܐܝܬܠܢ ܓܘܢܐ ܕܪܡܙܐ، ܫܛܚܐ ܕܪܡܙܐ. ܫܛܚܐ ܕܪܡܙܐ ܐܡܪܢ ܐܘܫܥܘܬܐ ܝܠܗ ܠܐ ܚܦܪܐ، ܝܪܘܩܐ ܝܠܗ، ܝܪܩܐ ܝܠܗ ܕܡܘܬ ܚܦܪܐ. ܒܣ ܠܐܟܐ ܝܠܗ ܐܡܪܢ ܠܐ ܦܠܙ̈ܐ، ܕܡܘܬ ܦܠܙ̈ܐ، ܘܝܢ ܐܢ ܝܪܘܩܐ ܐܝܬܠܢ ܐܡܪܢ ܕܡܘܬ ܚܦܪܐ ܝܠܗ، ܘܐܝܬܠܢ ܐܢ ܫܥܘܬܐ. ܝܠܘܦ̈ܐ، ܐܝܬܠܢ ܐܚܢܝ ܓܘ ܣܘܪܓܕܐ ܕܥܘܪܬܢܝܐ ܣܛܘܟܣ̈ܐ ܕܝܠܗ ܟܬܝܒܐ ܒܓܘܢܐ، ܐܢܝ ܝܠܗ ܣܛܘܟܣ̈ܐ، ܐܢ ܕܝܠܗ ܚܦܪܐ، ܐܢ ܕܝܠܗ ܗܘܦܐ. ܒܣ ܐܝܡܢ ܕܐܬܚ ܫܛܚܐ ܕܣܛܘܟܣ̈ܐ، ܫܛܚܐ ܙܪܩܐ ܐܡܪܢ ܝܠܗ ܚܦܪܐ، ܝܥܢܝ ܐܟܐ ܚܕ ܓܗܐ ܓܘ ܕܐܗܐ ܟܬܒܢ ܝܠܗ ܒܩܪܝܐ ܝܠܗ ܦܠܙ̈ܐ، ܘܐܝܬܠܢ ܫܥܘܬܐ ܝܠܗ ܠܐ ܚܦܪܐ، ܘܝܪܘܩܐ ܝܢ ܝܪܩܐ ܟܣܟܐ ܝܠܗ ܕܡܘܬ ܚܦܪܐ. ܦܠܐܟܐ ܒܬ ܐܬܚ ܐܢܝ ܣܛܘܟܣ̈ܐ ܓܘ ܕܐܗܐ ܣܘܪܓܕܐ ܒܘܫ ܩܢܝ، ܒܘܫ ܝܠܗ ܩܢܝ ܝܠܗ ܐܠܟܬܪܘܢ̈ܐ. ܩܢܝܬܐ ܕܢܬܪ̈ܐ ܠܐ ܦܠܙ̈ܐ ܠܐܠܟܬܪܘܢ̈ܐ، ܫܘܝܐ ܬܘܩܦܐ ܒܪܝܐ ܒܘܫ ܪܚܩܐ ܠܢܬܪ̈ܐ ܕܠܐ ܦܠܙ̈ܐ ܝܠܗ ܕܡܘܬ ܓܡܝܪ̈ܐ ܝܠܗ، ܐܝܟ ܡܘ؟ ܝܠܘܦ̈ܐ، ܐܝܟ ܢܬܪܐ ܕܐܢܝ، ܐܝܟ ܐܝܬܠܢ ܢܬܪܐ ܕܟܠܘܪ. ܟܠܘܪ ܝܠܗ ܠܐ ܦܠܙܐ، ܝܢ ܐܡܪܚ ܠܐ ܚܦܪܐ. ܝܠܗ ܓܘ ܡܘܕܝ؟ ܓܘ ܟܢܘܫܬܐ ܕܫܥܘܬܐ. ܠܐ، ܝܠܗ ܠܐ ܦܠܙܐ، ܝܥܢܝ ܫܘܝܐ ܐܚܪܝܐ ܛܥܢ ܫܒܥܐ ܐܠܟܬܪܘܢ̈ܐ. ܐܚܢܝ ܡܘ ܐܡܝܪܢ؟ ܫܒܥܐ ܐܠܟܬܪܘܢ̈ܐ ܩܢܐ ܚܕܐ ܐܠܟܬܪܘܢ ܒܘܫ سهل ܝܠܗ ܐܠܗ، ܝܥܢܝ ܒܘܫ ܦܫܝܛܐ ܝܠܗ ܐܠܗ ܡܢ ܡܐ ܛܠܩ ܫܒܥܐ ܐܠܟܬܪܘܢ̈ܐ. ܦܠܐܟܐ ܟܕ ܡܠܝܬܐ ܣܢܩܐ ܠܡܢܝܢܐ ܒܨܘܪܐ ܒܠܚܘܕ ܡܢ ܐܠܟܬܪܘܢ̈ܐ. ܐܝܟ ܛܘܦܣܐ ܐܠܘܟܘܢ ܟܠܘܪ، ܘܐܝܬܠܢ ܐܘܟܣܝܓܝܢ. ܐܘܟܣܝܓܝܢ ܟܣܝܐ ܐܚܪܝܐ ܕܝܗ، ܟܡܐ ܐܚܢܝ ܐܡܪܢ ܐܘܟܣܝܓܝܢ ܡܢܝܢܐ ܢܬܪܝܐ، ܡܢܝܢܐ ܕܐܠܟܬܪܘܢ̈ܐ ܕܝܗ ܝܠܗ 16. ܝܥܢܝ ܟܣܝܐ ܩܡ ܐܚܪܝܐ ܝܠܗ ܐܫܬܐ ܐܠܟܬܪܘܢ̈ܐ. ܒܘܬ ܩܢܐ ܬܪܝ ܐܠܟܬܪܘܢ̈ܐ. ܒܘܬ ܐܗܐ ܓܢܗ ܢܬܪܐ ܕܠܐ ܦܠܙܐ ܠܩܢܝܬܐ ܕܐܠܟܬܪܘܢ̈ܐ ܡܢ ܢܬܪ̈ܐ ܐܚܪ̈ܢܐ. ܚܙܝ ܬܪܘܝ ܛܘܦܣ̈ܐ ܝܠܗ ܐܝܟ ܕܝܠܗ ܒܓܠܝܐ ܠܐܟܐ. ܗܠܒܬ ܐܟܐ ܐܬܚ ܒܕܐܟܝ ܦܐܫ ܟܬܝܒܐ. ܒܥܕܢܐ ܕܩܢܝܬܐ ܕܢܬܪܐ ܕܐܘܟܣܝܓܝܢ ܬܪܝܢ، ܐܟܐ ܐܝܬܠܢ ܠܐ ܨܠܚ ܠܬܚܬ ܢܬܪܐ ܬܪܝܢ ܐܠܟܬܪܘܢ̈ܐ، ܦܐܫ ܠܐܝܘܢ ܐܘܟܣܝܓܝܢ، ܠܐ ܐܡܪܚ ܐܝܘܢ ܕܐܘܟܣܝܓܝܢ، ܒܬ ܡܙܝܕܚ ܐܝ ܕܠܬ، ܐܝܕ، ܐܘܟܣܝܕ، ܐܘܟܣܝܕ. ܝܠܗ ܫܚܢܬܐ ܓܠܘܣܬܐ، ܓܠܘܙܐ ܬܪܝ، ܣܒܒ ܩܢܐ ܠܝ ܥܠ ܬܪܝ ܐܠܟܬܪܘܢ̈ܐ. ܬܪܝܢ ܐܠܟܬܪܘܢ̈ܐ ܦܝܫ ܠܗ ܬܡܢܝܐ. ܪܡܙܐ ܐܝܘܢܝܐ ܕܐܘܟܣܝܕ ܝܠܗ O، ܓܠܘܙܐ ܬܪܝ، ܦܐܫ ܟܬܝܒܐ ܪܡܙܐ ܝܢ ܡܢܝܢܐ ܥܡ ܫܚܘܢܬܐ ܠܓܒܐ ܝܡܝܢܐ. ܚܙܝ ܫܡܐ ܕܐܝܘܢ ܓܠܘܙܐ ܬܪܨ ܫܠܡ ܒ، ܝܥܢܝ نهاية ܕܝܗ ܝܠܗ ܝܕ، ܐܘܟܣܝܕ، ܟܠܘܪܝܕ، ܟܠܘܪ ܦܐܫ ܟܠܘܪܝܕ. ܐܝܬܠܢ ܦܐܫ ܡܘܦܠܚܐ ܗܕܐ ܫܘܠܡܐ ܠܫܡܐ ܕܐܝܘܢ ܕܓܠܘܙܐ ܒܠܚܘܕ ܓܘ ܐܝܘܢ ܕܓܠܘܙܐ. ܕܐܬܚ ܚܕ ܬܘܩܦܐ ܕܩܢܝܬܐ ܕܐܠܟܬܪܘܢ̈ܐ ܒܬ ܐܬܚ ܡܢܗܪܚ ܓܘ ܕܐܢܐ ܬܪܝܢ ܐܣܟܡ̈ܐ. ܬܪܨܐ ܕܐܝܘܢ̈ܐ ܓܠܘܙܐ ܕܐܟܝ ܬܪܨܝ؟ ܕܐܟܝ ܬܪܨ ܐܝܘܢ؟ ܐܝܬܠܢ ܐܘܟܣܝܓܝܢ، ܐܝܘܢ ܕܐܘܟܣܝܕ ܘܐܝܘܢ ܕܟܠܘܪܝܕ. ܐܝܬܠܢ ܢܬܪܐ ܕܐܘܟܣܝܓܝܢ ܩܕܡ ܦܐܫ ܐܝܘܢ. ܐܝܬܠܢ ܢܬܪܐ ܕܐܘܟܣܝܓܝܢ، ܐܝܬܠܗ ܟܡܐ ܐܠܗ ܢܬܪܐ ܕܐܘܟܣܝܓܝܢ؟ ܟܡܐ ܐܠܟܬܪܘܢ̈ܐ؟ ܬܡܢܝܐ ܐܠܟܬܪܘܢ̈ܐ. ܐܘܟܣܝܓܝܢ ܝܠܗ ܟܡܐ ܐܠܟܬܪܘܢ̈ܐ؟ ܬܡܢܝܐ. ܠܐܟܐ ܒܬ ܐܬܚ ܡܢܗܪܚ ܠܗ ܕܐܟܝ ܒܬ ܗܘܐ. ܠܐܟܐ ܐܝܬܠܢ ܡܢܝܢܐ ܕܐܠܟܬܪܘܢ̈ܐ ܝܢ ܡܢܝܢܐ ܢܬܪܝܐ ܕܐܘܟܣܝܓܝܢ ܟܡܐ ܐܠܗ؟ ܬܡܢܝܐ. ܠܐ ܝܠܗ ܟܬܝܒܐ، ܒܣ ܒܬ ܝܕܥܝܬܘܢ ܒܬ ܪܫܡܐ. ܫܘܝܐ ܩܕܡܝܐ ܝܠܗ ܬܪܝܢ ܐܠܟܬܪܘܢ̈ܐ، ܫܘܝܐ ܬܪܝ ܐܫܬܐ. ܠܐܟܐ ܒܬ ܩܢܝ ܬܪܝܢ ܐܠܟܬܪܘܢ̈ܐ ܩܕ ܗܘܐ ܡܠܝܐ ܒܬܡܢܝܐ ܐܠܟܬܪܘܢ̈ܐ. ܐܠܟܬܪܘܢܐ ܕܫܘܝܘܬܐ ܕܢܬܪܐ ܕܐܘܟܣܝܓܝܢ ܟܡܐ ܐܠܗ ܠܐܟܐ؟ ܝܠܗ ܐܫܬܐ. ܗܘ ܫܘܝܐ ܐܚܪܝܐ ܕܝܠܗ ܪܚܩܐ ܡܢ ܓܪܘܡܐ. ܬܡܢܝܐ ܐܠܟܬܪܘܢ̈ܐ ܐܚܢܝ ܐܡܪܢ ܓܘ ܢܬܪܐ ܡܢܝܢܐ ܕܦܪܘܬܘܢ̈ܐ ܝܠܗ ܫܘܝ ܡܢܝܢܐ ܕܐܠܟܬܪܘܢ̈ܐ. ܓܠܘܙܬܐ ܘܣܝܘܡܬܐ ܒܬ ܡܒܨܪܚ ܦܝܫܐ ܣܝܦܪ، ܫܚܘܢܬܐ ܐܟܐ ܝܠܗ ܬܩܘܠܬܐ. ܠܐܟܐ ܡܘ ܒܪܐ ܠܗ؟ ܐܟܐ ܙܝܕ ܠܗ ܡܢܝܢܐ ܕܐܠܟܬܪܘܢ̈ܐ، ܦܝܫ ܠܗ ܒܘܫ ܪܒܐ ܡܢ ܡܢܝܢܐ ܕܦܪܘܬܘܢ̈ܐ، ܗܦܟܐ ܕܐܝܘܢ ܣܝܘܡܐ. ܐܝܘܢ ܣܝܘܡܐ. ܘܒܬ ܡܙܝܕܚ ܦܐܫ ܠܐ ܐܡܪܚ ܐܝܘܢ ܕܐܘܟܣܝܓܝܢ، ܐܝܘܢ ܕܐܘܟܣܝܕ. ܟܡܐ ܩܢܐ ܠܗ؟ ܠܐܟܐ ܐܝܬܠܢ ܬܪܝ ܐܠܟܬܪܘܢ̈ܐ ܒܨܘܪ̈ܐ ܡܫܘܬܦ ܠܗ، ܝܢ ܠܐ ܡܫܘܬܦ ܠܗ ܦܚܠܬܐ، ܩܢܐ ܠܗ ܬܪܝܢ ܐܠܟܬܪܘܢ̈ܐ ܠܐܟܐ، ܦܝܫ ܠܗ ܓܠܘܙܐ 10. ܓܠܘܙܐ 10. ܓܠܘܙܐ ܬܡܢܝܐ ܝܗܘܐ، ܦܝܫ ܠܗ ܓܠܘܙܐ 10، ܝܥܢܝ ܩܢܐ ܠܗ ܬܪܝܢ ܐܠܟܬܪܘܢ̈ܐ. ܐܝܡܢ ܐܬܚ ܡܦܠܚܚ ܐܟܐ ܥܡܠܝܬܐ ܡܢܝܘܬܢܝܬܐ، ܡܦܠܚܚ ܒܘܨܪܐ، ܡܬܚ ܫܚܘܢܬܐ ܓܘܪܬܐ، ܪܒܬܐ، 10 ܒܨܪ ܬܡܢܝܐ ܝܠܗ ܬܪܝ. ܝܥܢܝ ܠܐܟܐ ܦܐܫ ܐܝܘܢ ܕܐܘܟܣܝܕ ܒܛܥܢ ܫܚܘܢܬܐ ܓܠܘܙܬܐ ܬܪܝ. ܐܬܚ ܟܠܘܪ. ܢܬܪܐ ܕܟܠܘܪ ܐܝܟ ܕܝܕܥܝܬܘܢ ܡܢܝܢܐ ܕܐܠܟܬܪܘܢ̈ܐ ܝܢ ܡܢܝܢܐ ܕܢܘܬܪ̈ܐ ܕܝܗ ܝܠܗ ܟܡܐ؟ 17. ܝܕܥܝܬܘܢ ܠܗ ܡܢ ܦܘܬ ܪܫܡܐ. ܫܘܝܐ ܩܕܡܝܐ ܝܠܗ ܬܪܝ، ܫܘܝܐ ܕܬܪܝ ܝܠܗ ܬܡܢܝܐ، ܫܘܝܐ ܐܚܪܝܐ ܝܠܗ ܫܒܥܐ ܐܠܟܬܪܘܢ̈ܐ ܒܛܥܢ. ܣܗܠ ܝܠܗ ܐܠܗ ܕܝܢ ܦܫܝܛܘܬܐ ܐܠܗ ܒܘܬ ܩܢܐ ܚܕ ܐܠܟܬܪܘܢ ܚܠܦ، ܝܥܢܝ عكس ܡܐ ܕܐܡܪܚ ܗܦܟܐ ܕܡܐ ܕܛܠܩ ܫܒܥܐ ܐܠܟܬܪܘܢ̈ܐ. ܠܐܟܐ ܐܝܬܠܢ ܡܐܟ ܕܐܡܪܢ ܫܚܘܢܬܐ ܝܠܗ ܬܘܩܠܬܐ، ܦܪܘܬܘܢ̈ܐ ܘܐܠܟܬܪܘܢ̈ܐ ܝܠܗ ܫܘܝ، ܒܣ ܝܠܗ ܚܠܝܦܐ ܓܘ ܫܚܘܢܝܬܐ، ܣܒܒ ܦܪܘܬܘܢ̈ܐ ܐܝܟ ܕܝܕܥܝܬܘܢ ܝܠܗ ܣܝܘܡܬܐ ܘܐܠܟܬܪܘܢ̈ܐ ܝܠܗ ܓܠܘܙܬܐ، ܐܟܐ ܒܬ ܗܘܝܐ ܬܩܠܬܐ. ܠܐܟܐ ܡܘ ܒܪܐ ܠܗ؟ ܡܐ ܓܕܫ ܠܐܟܐ؟ ܩܢܐ ܠܗ ܥܠ ܐܠܟܬܪܘܢ. ܚܙܝܬܘܢ؟ ܩܢܐ ܠܗ ܥܠ ܐܠܟܬܪܘܢ. ܫܘܝܐ ܐܚܪܝܐ ܐܝܟ ܕܝܠܗ ܒܐܡܪܐ ܐܟܐ، ܦܝܫ ܠܗ ܐܝܘܢ، ܩܕܡ ܕܡܫܪܝܬܘܢ ܟܬܒܝܬܘܢ ܐܝܘܢ ܕܟܠܘܪܝܕ. ܐܝܕܐ ܐܟܐ ܝܠܗ ܒܨܘܪܬܐ. ܐܝܘܢ ܕܟܠܘܪܝܕ. ܛܥܢܐ ܫܚܘܢܬܐ، ܠܐܟܐ ܟܡܐ ܗܘܐ؟ ܓܠܘܙܐ 17. ܩܢܐ ܠܗ ܚܕ ܐܠܟܬܪܘܢ، ܟܡܐ ܦܝܫ ܠܗ؟ ܓܠܘܙܐ 18. ܫܚܘܢܝܬܐ ܗܪ ܦܝܫܝ ܕܐܟܝ ܕܝܠܗ. ܒܣ ܩܢܐ ܠܗ ܐܠܟܬܪܘܢ، ܒܬܪ ܗܕܟ ܡܬܝܬܘܢ ܫܚܘܢܬܐ ܓܘܪܬܐ، 18 ܒܨܪ 17 ܚܕ. ܒܛܥܢ ܕܐܟܝ ܦܐܫ؟ ܛܥܢ ܫܚܘܢܬܐ ܓܠܘܙܬܐ ܚܕ. ܡܬܝܬܘܢ ܠܗ ܠܓܒܐ ܝܡܝܢܐ ܠܥܠܠ. ܕܠܐܟܘܢ ܝܠܘܦ̈ܐ، ܐܝܐ ܬܪܨܬܐ ܕܐܝܡܢ ܬܪܨܝ ܐܝܘܢ̈ܐ ܓܠܘܙܐ، ܐܢܢܩܝܐ ܝܠܗ ܐܘܐ ܫܘܐܠܐ. ܝܠܘܦ̈ܐ، ܩܕܡ ܕܐܙܠܚ ܦܬܐ ܐܚܪܝܬܐ ܫܒܟܐ ܒܠܘܪܝܬܐ، ܐܝܬܠܢ ܐܘܐ ܫܘܐܠܐ ܕܫܪܪ: ܐܝ ܡܟܡܫܬܐ ܡܢ ܣܘܪܓܕܐ ܕܘܪܬܢܝܐ ܝܗܒܠ ܢܘܬܪ̈ܐ ܬܘܩܦܐ، ܝܗܒܠ ܢܘܬܪ̈ܐ ܬܘܩܦܐ ܒܘܫ ܓܘܪܬܐ ܒܥܕܢܐ ܕܫܚܠܦܝ ܠܐܝܘܢ̈ܐ ܓܠܘܙ̈ܐ. ܐܡܪܚ ܟܢܘܫܬܐ ܕ17، ܝܗܒܠ ܬܘܩܦܐ ܒܘܫ ܓܘܪܬܐ. ܣܘܓܐܝܬ ܡܬ ܝܗܒܠ ܬܘܩܦܐ ܒܘܫ ܓܘܪܬܐ ܥܕܢܐ ܕܡܦܠܚܝ ܡܫܚܠܦܝ ܐܝܘܢ، ܥܕܢܐ ܕܬܪܣܝ ܐܝܘܢ̈ܐ ܓܠܘܙ̈ܐ. ܒܬ ܐܡܪܚ ܢܘܬܪܐ ܕܟܢܘܫܬܐ 17 ܝܗܒܠ ܬܘܩܦܐ، ܣܘܓܐܝܬ ܡܬ ܝܗܒܠ ܬܘܩܦܐ ܒܘܫ ܓܘܪܬܐ ܥܕܢܐ ܕܬܪܣ ܐܝܘܢ̈ܐ ܓܠܘܙ̈ܐ. ܝܕܥܝܬܘܢ ܐܝܡܐ ܟܢܘܫܬܐ ܡܢ ܣܘܪܓܕܐ ܕܘܪܬܢܝܐ ܝܗܒܠ ܢܘܬܪܐ ܕܬܘܩܦܐ ܝܠܗ 17، ܣܒܒ ܝܠܗܝ ܡܬܪܣܝ ܐܝܘܢ̈ܐ ܓܠܘܙ̈ܐ. ܒܬ ܐܬܚ ܫܒܟܐ ܒܠܘܪܝܬܐ. ܝܠܘܦ̈ܐ، ܐܟܐ ܐܝܬܠܢ ܡܪܟܒ̈ܐ ܐܝܘܢܝ̈ܐ ܒܥܕܢܐ ܕܬܪܣܬܐ ܕܐܣܘܪ̈ܐ ܐܝܘܢܝ̈ܐ ܗܘܐ ܡܢܝܢܐ ܕܐܠܟܬܪܘܢ̈ܐ ܡܛܠܩ ܠܗܝ ܢܘܬܪܐ ܦܠܙܝܐ ܫܘܝ ܠܡܢܝܢܐ ܕܐܠܟܬܪܘܢ̈ܐ ܕܩܢܐ ܠܗܝ ܢܘܬܪ̈ܐ ܠܐ ܦܠܙܝ̈ܐ. ܐܝܘܢ̈ܐ ܕܦܐܫ ܐܣܝܪ̈ܐ ܗܘܝ ܡܫܘܚܢ̈ܐ، ܐܠܐ ܡܪܟܒ̈ܐ ܦܐܫ ܬܪܝܨܐ ܗܘܝ ܬܩܘܠܐ. ܦܐܫ ܫܚܘܢܝܬ̈ܐ ܕܐܝܘܢ̈ܐ ܦܐܫܝ ܬܩܘܠܐ. ܒܥܕܢܐ ܕܦܐܫ ܐܣܘܪܐ ܐܝܘܢܝܐ ܒܬܪܨ ܐܣܟܝܡܐ ܬܠܝܬܝܐ ܕܒܘܥܕܐ. ܐܝܟ ܕܐܡܝܪܢ، ܡܢܝܢܐ ܕܐܠܟܬܪܘܢ̈ܐ ܓܘ ܛܠܩܬܐ ܕܢܘܬܪ̈ܐ ܦܠܙܝ̈ܐ ܫܘܝ ܡܢܝܢܐ ܕܐܠܟܬܪܘܢ̈ܐ ܕܩܡ ܩܢܐ ܠܗܝ ܢܘܬܪ̈ܐ ܠܐ ܦܠܙܝ̈ܐ. ܐܟܐ ܐܝܬܠܢ ܒܬܪܨܐ ܠܢ، ܐܝܬܠܢ ܫܒܟܐ ܒܠܘܪܝܬܐ، ܝܠܗ ܐܣܟܝܡܐ ܡܛܟܣܐ ܠܣܕܝܪܘܬܐ ܕܓܘܫܡܢܝܬ̈ܐ ܓܘ ܓܘܫܡܐ ܒܠܘܪܝܐ. ܐܟܐ ܐܝܬܠܢ ܝܗܒܠ ܝܗܒܬ ܢܬܦܬܐ ܚܝܠܢܐ، ܐܝܬܠܢ ܚܝܠܐ ܒܝܢ ܐܝܘܢ̈ܐ ܫܒܟܝ̈ܐ ܒܠܘܪܝܐ ܐܝܟ ܡܘܕܝ؟ ܐܝܟ ܡܨܝܬܐ ܕܦܬܦܬܐ، ܕܪܓܐ ܕܦܫܪܬܐ ܪܡܢܬܐ ܘܕܪܓܐ ܕܪܬܚܬܐ ܪܡܢܬܐ. ܝܕܥܝܬܘܢ ܐܝ ܝܠܗ ܫܒܟܐ ܒܠܘܪܝܬܐ. ܐܟܐ ܐܝܬܠܢ ܬܚܘܬ ܡܪܘܪܘܢܐ ܕܐܟܝ ܗܘܐ، ܡܐܟ ܕܐܡܪܚ، ܠܐܟܐ ܝܠܗ ܫܒܟܐ ܒܠܘܪܝܬܐ. ܒܬ ܐܬܚ ܬܢܝܬܐ ܕܣܗܡܐ ܝܠܗ ܓܕܝܡܐ ܒܘܬ ܬܠܬܐ. ܝܠܘܦ̈ܐ، ܐܝܬܠܢ ܠܐܟܐ ܟܬܒ ܣܘܠܓܣܘܟ ܦܬܓܡܐ ܡܥܒܪ ܒܘܬ ܐܣܘܪ̈ܐ ܒܝܢ ܣܘܟܠܐ ܕܐܝܘܢ ܘܐܣܪ̈ܐ ܐܝܘܢܝ̈ܐ. ܟܬܒ ܣܘܠܓܣܘܟ ܡܝܕܥܬܐ ܕܫܒܟܐ ܒܠܘܪܝܬܐ ܐܝܟ ܕܡܘܒܝܢܢ ܠܐܟܐ، ܐܝܡܐ ܡܢ ܡܬܐ ܡܢ ܢܘܬܪܐ ܕܒܐܬܝܐ ܦܐܫ ܐܝܘܢ̈ܐ ܓܠܘܙ̈ܐ، ܐܝܡܐ ܕܝ ܩܡ ܐܡܪܚ ܗܘܐ ܠܗ ܒܘܬ ܟܘܢܝܐ ܕܫܪܪ ܝܠܗ ܠܐ ܦܠܙܝܐ. ܕܐܟܝ ܦܐܫ ܐܝܘܢ ܣܝܘܡܐ ܘܐܝܘܢ ܓܠܘܙܐ؟ ܐܝܘܢ ܣܝܘܡܐ ܥܕܢܐ ܕܛܠܩ ܐܠܟܬܪܘܢ، ܘܐܝܘܢ ܓܠܘܙܐ ܥܕܢܐ ܕܩܢܐ ܥܠ ܐܠܟܬܪܘܢ. ܡܐ ܝܠܗܝ ܬܪܘܝ ܕܝܠܝܬ̈ܐ ܕܡܪܟܒ̈ܐ ܐܝܘܢܝ̈ܐ؟ ܕܝܠܝܬ̈ܐ ܕܡܪܟܒ̈ܐ ܐܝܘܢܝ̈ܐ ܝܠܗ ܡܨܝܢܬܐ ܕܦܬܦܬܐ، ܘܐܝܬܠܗ ܕܪܓܐ ܕܦܫܪܬܐ ܪܡܢܬܐ. ܝܠܘܦ̈ܐ، ܐܝܬܠܢ ܫܘܐܠܐ ܕܐܫܬܐ ܘܪܒܐ ܐܢܢܩܝܐ، ܐܝܬܠܢ ܪܒܐ ܫܘܐܠ̈ܐ ܒܬ ܐܬܝ ܒܘܬ ܪܒܐ ܦܨܠ̈ܐ. ܡܐ ܝܠܗ ܫܚܘܢܬܐ ܕܐܝܘܢ ܬܘܪܨܬܐ ܡܢ 12 ܦܪܘܛܘܢ̈ܐ ܘ10 ܐܠܟܬܪܘܢ̈ܐ؟ ܟܬܘܒ ܪܡܙܐ ܕܐܝܘܢ. ܠܐܟܐ ܒܬ ܝܕܥܝܬܘܢ ܠܗ ܡܢ ܡܢܝܢܐ ܕܦܪܘܛܘܢ̈ܐ ܘܐܠܟܬܪܘܢ̈ܐ. ܒܬ ܐܬܚ ܕܐܝܐ ܐܝܘܢ ܣܝܘܡܐ. ܐܚܢܝ ܐܡܝܪܢ ܓܘ ܐܝܘܢ ܣܝܘܡܐ ܡܢܝܢܐ ܕܦܪܘܛܘܢ̈ܐ ܗܘܝ ܒܘܫ ܪܒܐ ܡܢ ܡܢܝܢܐ ܕܐܠܟܬܪܘܢ̈ܐ. ܠܐܟܐ ܡܘܕܝ ܝܬܘܢ ܚܙܝܐ؟ 12 ܦܪܘܛܘܢ̈ܐ ܐܝܬܠܢ ܘ10 ܐܠܟܬܪܘܢ̈ܐ. ܠܐܟܐ ܒܬ ܝܕܥ ܠܢ ܝܠܗ ܐܝܘܢ ܣܝܘܡܐ، ܝܥܢܝ ܫܚܘܢܬܐ ܝܠܗ ܕܐܗܐ ܐܝܘܢ، ܕܐܗܐ ܐܝܘܢ ܝܠܗ ܣܝܘܡܐ. ܟܬܘܒ ܪܡܙܐ ܕܐܝܘܢ. ܪܡܙܐ ܕܐܝܘܢ ܐܝܬܠܢ 12. 12 ܡܢܝܢܐ ܕܦܪܘܛܘܢ̈ܐ ܝܠܗ 12 ܘ10 ܐܠܟܬܪܘܢ̈ܐ. ܐܗܐ ܐܝܘܢ ܝܠܗ ܡܓܢܝܣܝܘܡ، Mg، ܓܠ ܕܐܡܪܚ ܡܦܚܠܬܐ ܣܝܘܡܐ ܬܪܝ. ܒܬ ܦܐܫ ܟܬܝܒܐ ܪܡܙܐ ܕܝܗ ܠܓܒܐ ܝܡܝܢܐ ܠܥܠܠ ܡܢ ܪܡܙܐ. Mg، M ܒܬ ܦܝܫܐ ܟܬܝܒܬܐ capital، Mg ܓܠܘܙܐ ܣܝܘܡܐ ܬܪܝ. Mg ܣܝܘܡܐ ܬܪܝ. ܝܕܥܝܬܘܢ ܣܒܒ ܡܢܝܢܐ ܕܦܪܘܛܘܢ̈ܐ ܝܠܗ ܒܘܫ ܪܒܐ ܡܢ ܡܢܝܢܐ ܕܐܠܟܬܪܘܢ̈ܐ. ܝܠܘܦ̈ܐ، ܐܝܬܠܢ ܫܘܐܠܐ ܕܪܢܝܐ ܒܚܢܢܐ، ܐܝܬܠܢ ܫܘܐܠ ܫܒܥܐ ܘܫܪܪܬܐ ܡܣܬܟܠܢܘܬܐ. ܐܝܡܐ ܟܢܘܫܬܐ ܡܢ ܐܣܛܘܟܣ̈ܐ ܩܢܝ ܐܠܟܬܪܘܢ̈ܐ ܕܫܘܝܘܬܐ ܩܢܝ، ܐܟܐ ܓܠܛܐ ܝܠܗ ܟܬܝܒܐ، ܩܢܝ ܬܪܝܢ ܐܠܟܬܪܘܢ̈ܐ ܕܫܘܝܘܬܐ، ܐܝܬܠܢ ܒܥܓܕܢܐ. ܝܠܘܦܐ ܫܘܐܠܐ ܕܫܒܥܐ ܝܠܗ ܒܐܡܪܐ ܐܝ ܡܟܢܘܫܬܐ ܡܢ ܣܛܘܟܣ̈ܐ ܩܢܝ ܠܬܪܝܢ ܐܠܟܬܪ̈ܘܢܐ. ܠܐܟܐ ܐܝܬܠܢ ܒܨܘܪܬܐ، ܬܪܝ ܐܠܟܬܪ̈ܘܢܐ ܕܫܘܝܘܬܐ ܒܥܕܢܐ، ܐܟܐ ܓܠܛܐ ܝܠܗ ܟܬܝܒܬܐ ܐܝܐ ܡܠܬܐ كلمة، ܬܪܨܬ ܐܣܘܪ̈ܐ ܐܝܘܢܝ̈ܐ. ܠܐܟܐ ܒܬ ܐܡܪܚ، ܐܝ ܡܟܢܘܫܬܐ ܒܬ ܩܢܝ ܬܪܝܢ ܐܠܟܬܪ̈ܘܢܐ؟ ܝܠܗ ܟܢܘܫܬܐ ܕ16 ܩܢܝ ܥܠ ܬܪܝܢ ܐܠܟܬܪ̈ܘܢܐ ܥܕܢܐ ܕܬܪܨܬܐ ܕܐܣܘܪ̈ܐ ܐܝܘܢܝ̈ܐ. ܟܢܘܫܬܐ ܕ16 ܬܪܨܐ ܥܠ ܬܪܝܢ، ܩܢܝ ܥܠ ܬܪܝܢ ܐܠܟܬܪ̈ܘܢܐ ܥܕܢܐ ܕܬܪܨܬܐ ܕܐܣܘܪ̈ܐ ܐܝܘܢܝ̈ܐ. ܫܘܐܠܐ ܕܬܡܢܝܐ، ܬܚܒܬܐ ܕܐܣܘܪ̈ܐ، ܥܠܠ، ܝܢ ܫܘܐܠܐ ܝܠܗ ܒܘܩܪܐ ܠܘܟܘܢ، ܡܪܟܒܐ ܐܝܘܢܝܐ ܝܠܗ ܬܩܘܠܐ ܕܫܚܘܢܬܐ، ܫܒܘܩ ܡܢ ܬܪܨܝ ܡܢ ܓܘܫܡܢܝܬ̈ܐ ܡܫܘܚܢ̈ܐ. ܦܘܢܝܐ ܠܐܟܐ ܒܬ ܐܡܪܚ، ܡܪܟܒܐ ܐܝܘܢܝܐ ܝܠܗ ܬܩܘܠܘܬܐ ܕܫܚܘܢܬܐ، ܣܒܒ ܡܢܝܢܐ ܕܐܠܟܬܪ̈ܘܢܐ ܛܠܩ ܠܗܝ ܢܬܪ̈ܐ ܕܦܠܙ̈ܐ ܫܘܝ ܝܠܗ ܡܢܝܢܐ ܕܐܠܟܬܪ̈ܘܢܐ ܕܩܢܐ ܠܗܝ ܢܬܪ̈ܐ ܕܠܐ ܦܠܙ̈ܐ. ܠܐܟܐ ܐܡܪܚ ܣܒܒ ܡܢܝܢܐ ܕܐܠܟܬܪ̈ܘܢܐ ܛܠܩ ܠܗܝ ܢܬܪ̈ܐ ܕܦܠܙ̈ܐ ܝܠܗ ܫܘܝ ܡܢܝܢܐ ܕܐܠܟܬܪ̈ܘܢܐ ܩܢܐ ܠܗܝ ܢܬܪ̈ܐ ܕܠܐ ܦܠܙ̈ܐ. ܐܝܟ ܡܘ؟ ܐܝܟ ܕܐܡܝܪܢ ܕܝܠܗ ܠܐܟܐ ܐܘܟܣܝܓܝܢ ܩܢܝ ܠܬܪܝ ܐܠܟܬܪ̈ܘܢܐ. ܒܘܬ ܗܕܟ ܗܘܝ ܫܚܘܢܝܬ̈ܐ ܕܐܝܘܢ̈ܐ، ܒܘܬ، ܡܐܟ ܕܐܡܪܚ ܬܠܩܝ ܫܚܘܢܝܬ̈ܐ ܕܐܝܘܢ̈ܐ ܚܕܐ ܠܚܪܬܐ. ܐܝܬܠܢ ܫܘܐܠܐ ܕܬܫܥܝܐ، ܚܕ ܓܠܛܐ ܝܠܗ ܟܬܝܒܐ ܫܒܥܐ. ܦܚܡ ܒܝܢ ܬܪܨܬ ܕܐܝܘܢ̈ܐ ܣܝܘܡ̈ܐ ܥܢ ܬܪܨܬ ܕܐܝܘܢ̈ܐ ܠܓܠܘܙ̈ܐ ܠܦܘܬ ܫܘܚܠܦܐ ܕܬܘܩܦܐ. ܬܘܩܦܐ ܝܠܗ ܣܢܝܩܬܐ ܠܬܪܨܬ ܕܐܝܘܢ̈ܐ ܣܝܘܡ̈ܐ. ܐܝܘܢ̈ܐ ܕܓܠܘܙ̈ܐ ܒܬ ܦܠܛܐ ܬܘܩܦܐ ܥܕܢܐ ܕܣܢܩܐ ܐܝܘܢ̈ܐ ܕܓܠܘܙ̈ܐ. ܣܢܩܐ ܐܟܐ ܝܢ ܬܘܩܦܐ ܠܬܪܨܬ ܕܐܝܘܢ̈ܐ ܣܝܘܡ̈ܐ ܒܪܩܘܒܠ ܕܝܗ ܝܗܒܠ ܬܘܩܦܐ ܥܕܢܐ ܕܬܪܨܐ. ܝܗܘܐ ܬܘܩܦܐ ܥܕܢܐ ܕܬܪܨܝ ܐܝܘܢ̈ܐ ܣܝܘܡ̈ܐ. ܓܠܘܙ̈ܐ ܦܚܠܬܐ. ܝܠܘܦ̈ܐ، ܠܐܟܐ ܐܝܬܠܢ ܐܬܐ ܠܗ ܡܫܘܠܡܐ ܕܐܗܐ ܣܗܡܐ، ܘܒܣܒܪܐ ܝܘܢ ܦܘܪܡܐ ܠܘܟܘܢ ܠܐܟܐ ܒܘܬ ܐܣܪ̈ܐ ܐܝܘܢܝ̈ܐ، ܘܐܝܬܠܢ ܐܣܪܬܐ ܕܐܟܝ ܦܐܫ ܐܝܘܢ ܣܝܘܡܐ ܘܕܐܟܝ ܦܝܫܠܗ ܐܝܘܢ ܓܠܘܙܐ، ܕܐܟܝ ܛܥܢ ܠܗ ܪܡܙܐ ܠܓܒܐ ܕܝܡܝܢܐ ܫܚܘܢܬܐ. ܗܠܒܬ ܠܐܟܐ ܝܠܗ ܪܒܐ ܐܢܢܩܝܐ ܐܗܐ ܣܗܡܐ. ܒܣܒܪܐ ܝܘܢ ܦܘܪܡܐ ܠܘܟܘܢ.